ܫܠܡܐ ܠܘܟܘܢ، ܐܢܐ ܝܘܢ ܣܘܙܢ، ܡܩܪܝܢܬܐ ܕܡܠܘܐܐ ܕܐܝܬܠܢܝ ܟܝܡܝܐ، ܐܝܬܠܢܝ ܣܕܪܐ ܕ12 ܝܘܠܦܢܝ̈ܐ. ܐܕܝܘܡ ܬܡܡܚ ܠܗ ܕܪܫܐ ܕܝܢ ܒܘܬ ܐܡܝܢܬ ܘܫܡܗܬܐ ܕܐܡܝܢܬ. ܕܠܘܢܢ إنه ܐܡܝܢܬ ܝܠܗ ܡܢ ܗܘܠܐ ܚܫܝܠܐ ܡܢ ܐܡܘܢܝܐ. ܐܡܝܢܬ ܝܠܗ ܗܘܠܐ ܚܫܝܠܐ ܡܢ ܐܡܘܢܝܐ. دائماً ܐܬܐ ܠܢ ܗܕܟܐ ܣܘܐܠܐ. ܐܡܪܢ ܡܢ ܡܪܟܒܐ ܚܫܝܠܐ ܡܢ ܐܡܘܢܝܐ ܝܠܗ ܐܡܝܢܬ. ܐܝܬܠܢ ܬܠܬܐ ܕܫܡܢ̈ܐ ܕܝܗ، ܐܡܪܢ ܡܫܘܚܠܦ ܠܗ ܚܕ ܗܝܕܪܘܓܝܢ ܐܝܬܠܢ ܕܐܡܘܢܝܐ ܒܐܠܟܝܠ، ܝܐܡܪܚ ܠܗ ܠܐܟܐ ܐܡܝܢ ܩܕܡܝܐ. ܡܫܘܚܠܦ ܠܗ ܬܪܝ ܗܝܕܪܘܓܝܢ ܡܢ ܐܡܘܢܝܐ ܒܟܢܘܫܬܐ ܕܐܠܟܝܠ، ܝܐܡܪܚ ܠܗ ܠܐܟܐ ܐܡܝܢ ܬܪܝܢܐ. ܡܫܘܚܠܦ ܠܗ ܬܠܬܐ ܗܝܕܪܘܓܝܢ ܐܡܘܢܝܐ ܒܬܠܬܐ ܟܢܘܫܝܬ̈ܐ ܡܢ ܐܠܟܝܠ، ܝܐܡܪܚ ܗܝ ܓܗܐ ܕܐܡܪܚ ܠܗ ܐܚܢܝ ܐܡܝܢ ܬܠܝܬܝܐ. ܗܕܝܐ ܐܬܝܢ ܚܙܝܢ ܫܡܗܬܐ ܕܝܗ. ܫܡܗܬܐ ܕܝܗ ܐܬܝܢ ܐܠܟܝܠ ܝܬܝܪ ܐܡܝܢ. ܫܡܐ ܕܐܠܟܝܠ ܒܘܬ ܐܒܓܕܝܘܬܐ ܕܐܝܬܠܢ ܐܢܓܠܣܢܝܐ، ܐܢܝ ܡܢܗ ܗܘܐ ܠܝ ܩܕܡܝܐ، ܐܝܬܝܠ دائماً ܗܘܐ ܠܝ ܩܕܡ، ܐܝܬܠܢ ܡܝܬܝܠ ܘܗܕܟܐ. إذن ܐܘܐ ܐܝܬܠܢ ܠܐܟܐ ܝܠܗ ܫܡܐ ܕܝܗ ܚܕ ܟܢܘܫܬܐ ܕܐܠܟܝܠ ܐܝܬܠܝ ܠܐܟܐ، ܬܚܪܢ ܫܡܐ ܕܝܗ ܐܢܝ ܝܠܗ ܡܝܬܝܠ. ܡܘ ܝܐܡܪܚ؟ ܡܝܬܝܠ ܐܡܝܢ، ܝܥܢܝ ܐܝܬܠܝ ܐܢܐ ܚܫܝܠܐ ܝܠܗ ܡܢ ܐܡܘܢܝܐ. ܐܢܝ ܐܕܫ̈ܐ ܕܐܡܝܢܬ ܠܐܟܐ ܓܘ ܕܝܗ ܡܨܢ ܐܢܐ ܕܡܬ ܐܬܝܢ ܚܕ ܗܝܕܪܘܓܝܢ ܡܫܘܚܠܦܬܐ ܐܠܟܝܠ ܝܠܗ ܐܡܝܢ ܩܕܡܝܐ. ܐܡܝܢ ܩܕܡܝܐ. ܐܬܝܢ ܠܐܟܐ ܟܡܐ ܟܢܘܫܝܬ̈ܐ ܐܝܬܠܝ؟ ܬܪܝܢ ܟܢܘܫܝܬ̈ܐ ܡܫܘܚܠܦܐ ܒܗܝܕܪܘܓܝܢ. إذن ܠܐܟܐ ܐܬܝܢ ܫܬܚ ܠܝ ܫܡܐ ܕܐܢܝ ܩܕܡܝܐ، ܫܡܐ ܕܐܝܬܝܠ ܬܚܪܢ ܩܕܡܝܐ، ܐܝܬܝܠ ܐܡܝܢ، ܐܝܬܝܠ ܡܝܬܝܠ ܐܡܝܢ، ܦܚܠܬܐ، ܐܝܬܝܠ ܡܝܬܝܠ ܐܡܝܢ، ܐܝܬܝܠ ܟܢܘܫܬܐ ܬܪܝܢ ܝܠܗ ܡܝܬܝܠ، ܐܘ ܐܝܬܝܠ، ܐܘ ܡܝܬܝܠ ܐܡܝܢ. ܐܘܐ ܡܢ ܕܐܢܝ ܐܕܫ̈ܐ ܕܐܡܝܢ، ܐܡܝܢ ܐܝܬܠܢ ܠܐܟܐ ܬܪܝܢܐ. ܠܐ ܡܘܕܝ؟ ܬܪܝܢ ܟܢܘܫܝܬ̈ܐ ܡܢ ܢܬܪܐ ܕܗܝܕܪܘܓܝܢ ܘܡܫܘܚܠܦܐ ܐܝܬܠܢ ܠܐܟܐ ܒܡܘܕܝ؟ ܒܐܠܟܝܠ، ܒܟܢܘܫܬܐ ܕܐܠܟܝܠ. ܐܬܝܢ ܚܙܝܢ ܠܐܟܐ ܬܠܬܐ ܗܝܕܪܘܓܝܢ ܕܐܡܘܢܝܐ ܡܫܘܚܠܦ ܠܗ ܠܐܟܐ. ܡܘܕܝ ܐܢ ܬܠܬܐ ܟܢܘܫܝܬ̈ܐ ܡܫܘܚܠܦ ܠܗ ܒܐܠܟܝܠ؟ ܝܠܗ ܬܠܝܬܝܐ ܕܐܢܝ ܐܝܬܠܢ ܡܝܬܝܠ ܐܡܝܢ. ܠܐܟܐ ܐܡܝܢ ܐܢܝ ܝܠܗ ܐܡܝܢ ܬܠܝܬܝܐ. ܐܡܝܢ ܬܠܝܬܝܐ. ܐܝܐ ܝܠܗ ܫܡܐ. ܐܝܬܠܢ ܛܘܦܣܐ ܪܒܐ ܓܘ ܟܬܒܐ ܚܙܝܬܘܢ ܠܐܟܐ. ܗܕܝܐ ܐܬܝܢ ܚܙܝܢ ܡܘܕܝ ܝܠܗ ܕܝܠܝܬ̈ܐ ܕܐܘܐ ܐܡܝܢܐ، ܕܝܠܝܬ̈ܐ ܕܐܡܝܢܬ ܘܡܦܠܚܝܬ̈ܐ. ܡܦܠܚܝܬ̈ܐ ܕܐܡܝܢ. إذن ܗܘ ܝܠܗ ܚܫܝܠܐ ܡܢ ܐܡܘܢܝܐ، ܐܝܬܓܢ ܪܫ ܢܝܬܪܘܓܝܢ، ܚܕ ܙܘܓܐ ܕܐܝܬܠܝ ܠܐܟܐ ܡܘܕܝ؟ ܙܘܓܐ ܕܐܠܟܬܪܘܢ̈ܐ ܚܐܪܐ ܗܘܝܢ. إذن ܦܠܚ ܐܝܟ ܡܘܕܝ ܐܝܬܠܢ؟ ܚܡܘܨ ܐܝܟ ܟܢܐ ܡܚܝܠܐ. ܦܠܚ ܐܝܟ ܟܢܐ ܡܘܕܝ ܗܘܐ ܠܝ؟ ܡܚܝܠܐ، ܟܢܐ ܡܚܝܠܐ. ܦܥܠ ܥܡ ܕܐܢܝ ܐܝܬܠܢ ܥܡ ܡܝܐ. ܗܝܓܗ ܦܥܠ ܡܢ ܡܝܐ، ܝܫܩܠ ܡܘܕܝ ܐܝܬܠܢ؟ ܦܪܘܬܘܢ ܕܡܝܐ. ܝܫܩܠ ܦܪܘܬܘܢ ܕܡܝܐ. ܐܝܬܠܝ ܠܐܟܐ ܗܝܕܪܘܓܝܢ ܕܡܝܐ، ܗܝܕܪܘܓܝܢ ܕܡܝܐ، ܘܡܦܪܐ ܐܝܬܠܢ ܐܢܝ OH ܓܘ ܫܪܝܐ ܡܝܝܐ. إذن ܐܬܝܢ ܚܙܝܢ ܬܘܩܠܬܐ ܕܝܗ ܕܐܟܝ ܗܘܝܐ ܠܝ ܠܐܟܐ ܬܘܩܠܬܐ ܕܗܘ. إذن ܐܘܐ ܝܠܗ ܐܡܝܢ، ܐܝܬܠܗ ܙܘܓܐ ܕܐܠܟܬܪܘܢ̈ܐ، ܦܥܠ ܡܢ ܡܝܐ. ܠܐܟܐ ܗܘܐ ܠܝ، ܦܐܫ ܠܝ ܠܐܟܐ ܡܘܕܝ؟ ܕܐܬܐ ܐܘܐ NH ܕܝܗ ܦܪܘܬܘܢ ܕܐܢܝ ܐܝܬܠܢ ܕܡܝܐ، ܦܪܘܬܘܢ ܕܡܝܐ ܕܐܬܐ ܠܝ ܝܬܝܪ R، ܘܒܫܒܩ ܓܘ ܡܝܐ ܡܘܕܝ؟ ܡܦܪܐ ܓܘ ܡܝܐ ܐܝܘܢ ܕܗܝܕܪܘܟܣܝܢ. إذن ܫܪܝܐ ܡܘ ܗܘܐ ܠܝ ܠܐܟܐ؟ ܫܪܝܐ ܗܘܐ ܠܝ ܟܢܝܐ. ܫܪܝܐ ܡܘܕܝ ܐܝܬܠܢ ܠܐܟܐ؟ ܫܪܝܐ ܟܢܝܐ. ܐܬܝܢ ܚܙܝܢ ܐܡܝܢܬ ܒܘܫ ܪܒܐ ܛܪܣܝ، ܗܝܓܗ ܐܝܬܠܝ ܠܐܟܐ ܝܫܪܝ ܡܘܕܝ؟ ܗܘܠܐ ܗܕܡ ܦܪܘܬܝܢܐ ܓܘ ܐܬܝܐ ܚܝܐ. ܐܝܬܠܗ ܚܕ ܪܝܚܐ، ܐܝܬܠܢ ܠܐܟܐ ܐܡܝܢܬ. إذن ܠܐܟܐ ܛܪܣܝ ܐܡܝܢܬ ܡܢ ܫܪܝܬܐ، ܝܥܢܝ تحلل ܐܝܬܠܢ ܠܐܟܐ ܗܘܠܐ ܦܪܘܬܝܢܐ، ܦܪܘܬܝܢܐ ܕܐܝܬܠܢ ܠܐܟܐ ܓܘ ܐܬܝܐ ܚܝܐ، ܓܘ ܐܬܝܐ ܚܝܐ، ܓܘ ܐܬܝܐ ܚܝܐ. إذن ܠܐܟܐ ܓܕ ܫܪܝ ܠܐܟܐ ܐܢܐ ܦܪܘܬܝܢ̈ܐ، ܫܪܝ ܦܪܘܬܝܢ̈ܐ ܓܘ ܐܬܝܐ ܚܝ̈ܐ، ܒܛܢ ܡܝܬܐ ܐܬܝܐ ܚܝ̈ܐ، ܫܪܝ ܐܝܬܠܢ ܦܪܘܬܝܢ̈ܐ، ܡܘܕܝ ܛܪܣ ܐܝܬܠܗ ܚܕ ܪܝܚܐ ܣܪܝܐ ܛܪܣ ܡܢܗ، ܝܠܗ ܐܡܝܢܐ، ܝܠܗ ܡܪܟܒܐ ܐܡܝܢ̈ܬ، ܝܠܗ ܡܪܟܒܐ ܐܡܝܢ̈ܬ، ܕܝܠܢ ܝܠܗ ܡܢ ܡܪܟܒܐ ܐܡܝܢ̈ܬ. ܐܡܝܢ̈ܬ ܗܘܐ ܠܝ ܒܘܫ ܪܒܐ ܐܝܟܐ؟ ܝܠܗ ܗܘܠܐ ܩܠܘܝܐ ܗܘܐ ܠܢ ܠܐܟܐ، لأنه ܡܢ ܟܢܐ ܝܠܗ، ܝܠܗ ܩܠܘܝܐ ܠܐܟܐ. ܐܝܬܠܢ ܓܘ ܪܒܐ ܡܢ ܕܐܢܐ ܐܝܟ ܟܐܦܐܝܢ ܗܘܐ ܠܝ ܠܐܟܐ، ܟܐܦܐܝܢ ܝܠܗ ܐܡܝܢ̈ܬ ܓܘ ܕܝܗ، ܘܐܝܬܠܢ ܢܝܟܘܬܝܢ ܝܠܗ ܐܡܝܢ̈ܬ ܓܘ ܕܝܗ، ܘܐܝܬܠܢ ܡܘܪܦܝܢ ܝܠܗ ܐܡܝܢ̈ܬ ܓܘ ܕܝܗ. ܕܝܠܢ ܝܥܒܪ ܓܘ ܪܘܟܒܐ ܕܡܪܟܒܐ ܩܠܘܝܐ ܐܝܬܠܢ ܠܐܟܐ ܡܐܟ ܟܐܦܐܝܢ، ܡܐܟ ܐܝܬܠܢ ܠܐܟܐ ܓܘ ܡܪܟܒܐ ܩܠܘܝܐ، ܐܢܐ ܝܠܗ ܐܝܬ ܐܡܝܢ̈ܬ ܓܘ ܡܪܟܒܐ ܩܠܘܝܐ ܐܝܟ ܟܐܦܐܝܢ، ܐܝܟ ܐܝܬܠܢ ܠܐܟܐ ܡܘܪܦܝܢ، ܐܝܟ ܢܝܟܘܬܝܢ. ܐܝܬ ܐܡܝܢ̈ܬ ܓܘ ܡܪܟܒܐ ܩܠܘܝܐ. ܐܝܟ ܟܐܦܐܝܢ ܐܝܬܠܢ ܠܐܟܐ، ܡܘܪܦܝܢ ܐܝܬܠܢ ܠܐܟܐ، ܐܢܐ ܝܠܗ ܐܝܕܝܢ ܓܘ ܕܝܗ ܐܡܝܢ̈ܬ، ܐܝܕܝܢ ܢܝܟܘܬܝܢ ܐܝܬܠܢ ܓܘܗ ܝܠܗ ܐܝܬ ܓܘܗ ܐܡܝܢ̈ܬ. ܦܪܩ ܠܢ ܐܘܐ ܣܗܡܐ، ܣܗܡܐ ܬܪܝܢܐ ܐܢ ܗܘܠܐ ܗܕܡܝܐ ܐܚܪܢܐ ܚܒܫܝ ܥܠ ܢܘܫܝܬܐ. ܗܕܝܐ ܐܬܝܢ ܚܙܝܢ ܣܗܡܐ ܕܬܠܬܐ. ܣܗܡܐ ܕܬܠܬܐ ܝܠܗ ܦܘܥܠܐ ܗܕܡܝܐ. ܣܗܡܐ ܕܬܠܬܐ ܝܠܗ ܦܘܥܠܐ ܗܕܡܝܐ. ܟܡܐ ܕܫܡܥܢ ܦܘܥܠܐ ܗܕܡܝܐ، ܡܘܕܝ ܝܠܗ ܐܢܐ ܦܘܥܠܐ ܗܕܡܝܐ ܐܝܬܠܢ ܠܐܟܐ؟ ܐܝܬܠܢ ܐܪܒܥܐ ܐܕܫ̈ܐ ܡܢ ܦܘܥܠܐ ܗܕܡܝܐ. ܐܝܬܠܢ ܐܪܒܥܐ ܐܕܫ̈ܐ ܡܢ ܦܘܥܠܐ ܗܕܡܝܐ. ܐܢ ܐܬܝܢ ܚܙܝܢ ܦܘܥܠܐ ܗܕܡܝܐ، ܘܩܕܡܝܐ ܐܝܬܠܢ ܝܠܗ ܦܘܥܠܐ ܕܡܚܠܦܬܐ. ܘܩܕܡܝܐ ܐܝܬܠܝ ܐܢܐ ܝܠܗ ܦܘܥܠܐ ܕܡܚܠܦܬܐ. ܡܚܠܦܬܐ ܡܥܢܝܐ ܕܝܗ ܡܘܕܝ ܝܢܐ؟ ܐܢܐ ܡܫܚܠܦܢ ܚܕ ܢܬܪܐ ܐܘ ܟܢܘܫܬܐ ܡܢܝ ܢܬܪ̈ܐ، ܐܘ ܝܬܝܪ ܡܢ ܚܕ ܢܬܪܐ، ܒܚܕ ܢܬܪܐ ܐܚܪܬܐ ܓܘ ܚܕ ܕܩܬܐ. ܕܝܢ ܓܘ ܚܕ ܕܩܬܐ. ܡܢ ܢܬܪܐ ܐܚܪܬܐ ܓܘ ܕܩܬܐ. إذن ܐܘ ܩܕܡܝܐ ܕܐܝܬܠܢ ܠܐܟܐ ܝܠܗ ܦܘܥܠܐ ܕܡܚܠܦܬܐ. ܝܠܗ ܦܘܥܠܐ ܫܚܠܦܬܐ ܚܕ ܢܬܪܐ ܐܘ ܝܬܝܪ ܫܘܦܐ ܕܚܕ ܢܬܪܐ ܐܚܪܬܐ ܐܘ ܝܬܝܪ ܓܘ ܕܩܬܐ. ܐܢܐ ܡܫܚܠܦܢ ܚܕ ܢܬܪܐ، ܠܐ ܛܪܩܢ ܒܐܣܪܐ. ܒܐܣܪܐ ܠܐ ܝܕܥܚ، ܒܣ ܢܬܪܐ ܡܫܚܠܦܢ. ܢܬܪܐ ܡܫܚܠܦܢ ܚܕ ܢܬܪܐ ܒܫܘܦܐ ܕܚܕ ܢܬܪܐ ܐܚܪܬܐ. ܠܐܟܐ ܐܘ ܦܘܥܠܐ ܕܡܚܠܦܬܐ ܒܘܫ ܪܒܐ ܓܗ̈ܐ ܡܦܠܚܐ ܦܐܫ ܡܘܦܠܚܐ. ܡܐܝܟܐ ܐܝܬܠܢ؟ ܓܘ ܦܘܥܠܐ ܕܗܠܘܓܝܢ ܥܡ ܐܠܟܢ̈ܬ ܛܪܣܬܐ ܕܗܠܝܕܐ ܕܐܠܟܝܠ. ܕܝܠܢ ܛܪܣܬܐ ܕܗܠܝܕܐ ܕܐܠܟܝܠ. ܐܘ ܦܘܥܠܐ، ܦܘܥܠܐ ܗܕܡܝܐ ܐܝܬܠܢ ܠܐܟܐ ܦܘܥܠܐ ܕܡܚܠܦܬܐ ܡܦܠܚܢ ܪܒܐ ܓܗ̈ܐ ܓܘ ܛܪܣܬܐ ܕܗܠܝܕܐ ܕܐܠܟܝܠ. ܓܘ ܛܪܣܬܐ ܕܐܢܝ ܐܝܬܠܢ ܗܠܝܕܐ ܕܐܠܟܝܠ. ܐܢܐ ܡܛܪܣܢ ܗܠܝܕܐ ܕܐܠܟܝܠ. إذن ܠܐܟܐ ܐܬܝܢ ܚܙܝܢ ܚܕ ܛܘܦܣܐ. ܦܘܥܠܐ ܕܗܘܦܐ ܕܟܠܘܪ ܥܡ ܕܐܢܝ ܐܝܬܠܢ ܠܐܟܐ ܡܝܬܢ. ܠܛܪܣܬܐ ܕܟܠܘܪܘ، ܚܕ ܟܠܘܪܘ، ܚܕ ܟܠܘܪܘ ܡܝܬܢ. ܚܕ ܟܠܘܪܘ ܡܝܬܢ. ܐܘ ܦܘܥܠܐ ܣܢܩ ܠܬܘܩܦܐ ܥܠܝܐ، ܚܕ ܙܠܓܐ ܕܬܘܩܦܐ ܥܠܝܐ. إذن ܐܢܐ ܐܝܬܠܝ ܙܐ ܡܘܠܚܐ ܕܐܟܝ ܗܘܐ ܠܝ. ܕܐܟܝ ܗܘܐ ܠܝ؟ ܟܠ ܚܕ ܦܣܘܥܬܐ ܚܕ ܢܬܪܐ ܡܫܚܠܦܢ. ܐܢܐ ܗܕܝܐ ܒܡܫܚܠܦܢ ܒܣ ܚܕ ܢܬܪܐ، ܚܕ ܟܠܘܪܐ ܕܥܒܕܢ. ܕܝܠܢ ܚܕ ܟܠܘܪܐ. ܟܠ ܚܕ ܢܬܪܐ ܕܗܝܕܪܘܓܝܢ ܐܝܓܗ ܕܡܫܚܠܦܢܗ، ܒܥܝܐ ܠܝ ܐܝܓܗ ܕܦܥܠܢ ܡܢܗ ܕܝܠܗ ܦܥܠܢ ܚܕ ܟܠܘܪ. ܠܝܬ ܠܝ ܐܢܐ ܓܘ ܦܘܥܠܐ ܕܝܝ ܚܕ ܟܠܘܪ. ܕܥܒܕܢ Cl2، ܚܕ ܕܩܬܐ ܕܟܠܘܪ ܡܥܒܪܢ ܡܢܗ، ܒܣ ܐܝ ܚܕ ܗܝܕܪܘܓܝܢ ܡܫܚܠܦܐ. ܠܐ ܝܠܗ؟ ܐܘ ܐܝܬܠܢ ܠܐܟܐ ܙܠܓܐ ܟܗܪܒܝܐ ܥܠܝܐ، ܐܝܕܢ ܚܕ ܗܝܕܪܘܓܝܢ ܡܫܘܚܠܦ ܠܗ ܒܟܠܘܪ. ܚܕ ܗܝܕܪܘܓܝܢ ܡܫܘܚܠܦ ܠܗ ܒܟܠܘܪ. ܘܐܚܪܬܐ ܗܝܕܪܘܓܝܢ ܕܐܟܝ ܦܠܛܐ ܠܗ؟ ܡܨܝ ܦܠܛܐ ܒܚܘܕܗ، ܐܝܕܢ ܦܠܛܐ ܠܝ HCl. ܦܠܛܐ ܠܗ، ܝܥܢܝ ܐܝܬܠܢ ܠܐܟܐ HCl. ܐܝܕܢ ܐܢܐ ܟܠ ܫܚܠܦܬܐ ܕܚܕ ܢܬܪܐ ܓܘ ܦܘܥܠܐ ܣܢܩܢ ܓܘ ܗܘܠܐ ܦܥܠܢܐ ܕܗܘܦܐ ܚܕ ܕܩܬܐ، ܝܥܢܝ ܬܪܝ ܢܬܪ̈ܐ، ܚܕ ܕܩܬܐ. ܡܫܚܠܦܢ ܚܕ ܢܬܪܐ ܕܗܝܕܪܘܓܝܢ. ܠܐ ܝܠܗ؟ ܡܫܚܠܦܢ ܐܢܐ ܚܕ ܢܬܪܐ ܕܗܝܕܪܘܓܝܢ. ܐܝܕܢ ܐܢܐ ܡܨܝܢ ܐܢܐ ܠܐܟܐ ܗܡ ܡܨܝܢ ܡܛܪܣܢ ܦܪܝܘܢ. ܦܪܝܘܢ ܡܨܝܢ ܡܛܪܣܝ ܠܗ. ܦܪܝܘܢ ܡܨܝܢ ܬܢ ܛܪܣܬܐ ܕܐܝܬܠܢ ܠܐܟܐ ܦܪܝܘܢ. ܛܪܣܬܐ ܕܦܪܝܘܢ. ܐܝܬܠܢ ܠܐܟܐ 11 ܡܢ ܕܐܢܝ ܐܝܬܠܢ ܡܢ ܪܒܝܥܝܐ ܟܠܘܪܝܕ ܕܟܪܒܘܢ. ܟܠܘܪܝܕ ܕܡܝܬܢ، ܦܚܠܬܐ. ܟܠܘܪܝܕ ܕܡܝܬܢ، ܪܒܝܥܝܐ، ܟܠܘܪܝܕ، ܟܠܘܪܘ ܡܝܬܢ، ܪܒܝܥܝܐ، ܟܠܘܪܘ، ܐܝܬܠܢ ܠܐܟܐ ܡܝܬܢ، ܪܒܝܥܝܐ، ܟܠܘܪܘ ܡܝܬܢ، ܪܒܝܥܝܐ، ܟܠܘܪܘ ܡܝܬܢ. ܐܝܕܢ ܦܪܝܘܢ ܡܬܝܢ ܡܢ ܪܒܝܥܝܐ ܟܠܘܪܘ ܡܝܬܢ. ܪܒܝܥܝܐ ܦܪܝܘܢ ܚܒܫ ܥܠ ܚܕ ܢܬܪܐ ܡܢ ܟܠܘܪܘ. ܐܝܕܢ ܐܢܐ ܐܝܬܠܝ ܪܒܝܥܝܐ ܟܠܗ ܢܬܪܐ ܕܡܝܬܢ ܡܫܘܚܠܦܬܢ ܒܟܠܘܪ ܩܕܡܝܐ. ܘܐܝܬܢ ܪܒܝܥܝܐ ܟܠܘܪܘ ܕܡܝܬܢ. ܪܒܝܥܝܐ ܟܠܘܪܘ ܕܡܝܬܢ. ܐܘܐ ܪܒܝܥܝܐ ܕܟܠܘܪܘ ܡܝܬܢ ܒܝܢ ܡܫܚܠܦܢ ܠܦܪܝܘܢ. ܝܥܢܝ ܦܪܝܘܢ ܡܘܕܝ؟ ܚܕ Cl ܡܢ ܕܐܘܐ ܪܒܝܥܝܐ ܦܐܫ F. ܐܝܕܢ ܐܢܐ ܡܬܝܢ HF. ܠܐ ܡܬܝܢ F2. ܠܐ ܡܬܝܢ F2. ܠܐ، ܡܘ ܠܐ ܡܬܝܢ F2؟ ܠܐ ܦܝܫܐ Cl ܕܐܬܝܐ ܡܢ F. H. ܐܝܕܢ ܠܐܟܐ ܡܬܝܢ ܠܐܟܐ HF. ܐܝܕܢ ܡܫܚܠܦܢ ܐܝܐ CF، ܐܝܐ Cl ܡܫܚܠܦܢ ܒF ܘܦܠܛܐ ܠܝ HCl. ܐܘ ܝܠܗ ܦܪܝܘܢ. ܡܘܕܝ ܐܝܬܠܢ ܠܐܟܐ؟ 11. ܝܥܢܝ ܦܪܝܘܢ ܝܠܗ 11. ܘܐܢܐ ܗܕܝܐ ܡܨܝ ܡܫܚܠܦܢ ܦܪܝܘܢ 11 ܚܕ ܒܐܚܪܢܐ ܒܝܢܝ ܦܪܝܘܢ، ܝܥܢܝ ܐܝܬܠܝ 12. ܐܝܕܢ ܠܐܟܐ ܡܨܝܢܬܐ ܝܠܗ ܫܚܠܦܬܐ ܦܪܝܘܢ 11 ܠܦܪܝܘܢ ܐܝܬܠܢ ܠܐܟܐ 12. ܚܕ ܒܐܚܪܢܐ ܗܠ ܗܘ ܫܩܠܢܐ ܦܪܝܘܢ 11. ܟܪܒܘܢ، F ܝܠܗ ܠܐܟܐ، Cl ܠܐܟܐ، Cl ܠܐܟܐ، ܝܬܪ HF ܚܕ ܟܡܐ ܓܗ̈ܐ ܐܚܪܬܐ. ܗܡ ܣܢܝܩܐ ܬܘܩܦܐ ܥܠܝܐ ܪܒܐ، ܐܢܐ ܦܘܥܠܝ ܠܐ ܐܬܝ ܗܕܟ ܠܐ ܗܘܐ ܠܝ ܚܕ ܬܘܩܦܐ ܥܠܝܐ ܓܘܗ ܕܝܗ، ܠܐ ܗܘܐ ܠܝ ܚܕ ܬܘܩܦܐ ܥܠܝܐ ܓܘܗ. ܐܝܕܢ ܡܫܚܠܦܢ ܚܕ ܢܬܪܐ ܐܚܪܬܐ ܕܐܢܝ ܐܝܬܠܢ ܠܐܟܐ ܕܟܠܘܪ ܒF. ܐܝܕܢ Cl ܙܐ ܡܘ ܐܚܢܢ ܡܨܢ ܚܕ ܪܫܐ ܐܘܐ ܕܥܒܕܢ، ܠܐ، ܦܣܘܥܬܐ ܒܬ ܟܠ ܦܣܘܥܬܐ ܚܕ ܢܬܪܐ ܡܫܚܠܦܢ. ܟܠ ܦܣܘܥܬܐ ܡܫܚܠܦܢ ܒܚܕ ܢܬܪܐ. ܐܝܕܢ ܐܟܐ C، ܐܝܐ Cl، ܐܝ ܐܝܬܠܢ ܠܐܟܐ ܦܐܫ ܠܝ F ܐܘܐ، ܐܘܐ ܐܝܬܠܝ F، ܘܐܟܐ ܐܝܬܠܢ Cl، ܐܘܐ ܝܥܢܝ ܝܠܗ ܦܪܝܘܢ. ܐܢܝ 12. ܘܡܢ ܕܝܢܝ ܦܠܛ ܠܝ HCl. ܡܫܘܚܠܦ ܠܗ ܐܝܐ ܐܝܬܠܢ Cl ܡܢ F ܘܐܬܐ ܠܗ F ܫܘܦܐ ܕCl، ܡܫܘܚܠܦ ܠܗ ܦܠܛ ܠܗ ܐܠܢܝ ܦܪܝܘܢ 11. ܦܪܝܘܢ 11. ܐܝܕܢ ܕܐܢܝ ܓܘ ܟܠ ܦܘܥܠܐ ܠܐܟܐ ܚܙܝܡܘܢ، ܐܣܪܐ ܕܐܝܬܠܝ ܒܝܢ ܟܪܒܘܢ ܓܘ ܡܚܠܦܬܐ، ܐܢܐ ܠܐ ܕܩܢ ܒܐܣܪܐ. ܠܝܬ ܠܝ ܫܘܠܐ ܒܐܣܪܐ. ܢܬܪܐ ܓܘ ܚܕ ܕܩܬܐ ܡܫܚܠܦܢ ܒܢܬܪܐ ܐܚܪܬܐ. ܕܐܢܝ ܡܫܚܠܦܢ ܬܘ ܡܪܟܒܐ ܣܒܝܥܐ، ܢܬܪܐ ܡܫܚܠܘܦܢ ܐܢܐ. ܢܬܪܐ ܒܚܕ ܢܬܪܐ ܐܚܪܬܐ. لأنه ܝܣܢܩ ܠܐܟܐ ܠܬܘܩܦܐ ܥܠܝܐ. ܐܘܐ ܝܠܗ ܐܕܫܐ ܐܘ ܩܕܡܝܐ ܡܢ ܦܘܥܠܐ ܕܐܝܬܠܝ ܠܐܟܐ، ܐܝܢܝ ܝܠܗ ܗܕܡܝܐ ܝܠܗ ܦܘܥܠܐ ܕܡܚܠܦܬܐ. ܐܝܢܝ ܦܘܥܠܐ ܝܠܗ؟ ܡܚܠܦܬܐ. ܐܬܝܢ ܚܙܝܢ ܐܕܫܐ ܬܪܝ ܐܝܬܠܢܝ ܡܢ ܦܘܥܠܐ ܠܐܟܐ ܝܠܗ ܦܘܥܠܐ ܡܙܝܕܬܐ. ܝܠܗ ܦܘܥܠܐ ܡܙܝܕܬܐ. ܘܬܪܝ ܐܝܬܠܝ ܠܐܟܐ ܦܘܥܠܐ ܕܡܙܝܕܬܐ. ܓܘ ܦܘܥܠܐ ܕܡܙܝܕܬܐ، ܓܘ ܦܘܥܠܐ ܝܠܗ ܦܘܥܠܐ ܕܡܙܝܕܬܐ ܕܐܝܬܠܢܝ ܠܐܟܐ ܚܕ ܢܬܪܐ ܐܘ ܚܕ ܕܩܬܐ ܠܕܐܢܝ ܐܝܬܠܢܝ ܠܚܕ ܕܩܬܐ ܗܘܝܐ ܠܝ ܠܐ ܣܒܝܥܐ. ܝܠܗ ܦܘܥܠܐ ܡܙܝܕܬܐ. ܐܝܬܠܢ ܝܠܗ ܚܕ ܡܙܝܕܬܐ ܚܕ ܢܬܪܐ ܘܕܩܬܐ. ܢܬܪܐ ܐܘ ܕܩܬܐ ܐܝܬܠܢ ܝܠܗ ܚܕ ܕܩܬܐ، ܠܕܩܬܐ ܕܐܝܬܠܝ ܠܐ ܣܒܝܥܐ. ܡܙܝܕܬܐ ܕܢܬܪܐ ܐܘ ܕܩܬܐ ܠܕܩܬܐ ܠܐ ܣܒܝܥܐ ܘܡܫܚܠܦ. ܠܕܩܬܐ ܗܘܐ ܠܝ ܠܐܟܐ ܣܒܝܥܬܐ. ܡܢ ܡܪܟܒܐ ܠܐ ܣܒܝܥܐ ܡܘ ܦܐܫ ܠܝ ܠܐܟܐ؟ ܡܪܟܒܐ ܣܒܝܥܐ. ܡܘ ܦܐܫ ܠܢܝ؟ ܡܪܟܒܐ ܣܒܝܥܐ. ܡܢ ܡܪܟܒܐ ܠܐ ܣܒܝܥܐ ܦܐܫ ܠܝ ܐܢܐ ܓܘ ܡܙܝܕܬܐ، ܦܐܫ ܠܝ ܡܪܟܒܐ، ܝܥܢܝ ܓܪܓ ܗܘܐ ܠܝ ܓܘ ܦܘܥܠܐ ܕܡܙܝܕܬܐ ܡܪܟܒܐ ܠܐ ܣܒܝܥܐ، ܝܥܢܝ ܐܣܪܐ ܬܪܝܢܐ ܐܘ ܐܣܪܐ ܐܝܬܠܝ ܠܐܟܐ ܬܠܝܬܝܐ. ܐܣܪܐ ܬܪܝܢܐ ܐܘ ܐܣܪܐ ܬܠܝܬܝܐ. ܡܚܕܝܢ ܐܝܬܠܢܝ ܡܢ ܐܕܫܬ ܦܘܥܠܐ ܕܡܙܝܕܬܐ ܝܠܗ ܗܕܪܟܬܐ. ܝܠܗ ܦܘܥܠܐ ܕܗܕܪܟܬܐ. ܝܥܢܝ ܐܝܓܗ ܕܐܬܐ ܚܒܪܐ ܕܗܕܪܟܬܐ ܚܕ ܪܫܢܐ ܐܝܬܠܝ ܡܪܟܒܐ ܠܐ ܣܒܝܥܐ، ܡܘܙܝܕ ܠܝ ܠܗ ܕܩܬܬܐ، ܬܘܪܐ ܠܝ ܐܣܪܐ ܡܙܕܘܓܢܐ، ܥܒܕ ܠܝ ܐܣܪܐ ܦܪܕܢܝܐ، ܡܛܘܪܣ ܠܝ ܡܢܗ ܕܝܗ ܡܪܟܒܐ ܗܘܐ ܠܝ ܐܝܬܠܢ ܠܐܟܐ ܣܒܝܥܐ. ܕܠܢ ܝܠܗ ܡܪܟܒܐ ܣܒܝܥܐ. ܐܬܝܢ ܚܙܝܢ ܛܘܦܣܐ. ܓܘ ܡܙܝܕܬܐ ܕܚܕ ܕܩܬܐ ܡܢ ܗܝܕܪܘܓܝܢ، ܡܢ ܗܘܦܐ ܕܗܝܕܪܘܓܝܢ. ܚܕ ܕܩܬܐ ܡܢ ܗܘܦܐ ܠܕܐܢܝ ܠܐܝܬܝܢ. ܐܝܬܝܢ. ܡܘܕܝ ܛܪܣ؟ ܚܙܝܡܘܢ ܠܐܟܐ. ܟܠ ܚܕ ܕܩܬܐ ܓܘ ܐܣܪܐ، ܐܣܪܐ ܡܙܕܘܓܢܐ ܬܒܪܝ. ܟܠ ܚܕ ܕܩܬܐ ܚܕ ܐܣܪܐ ܡܙܕܘܓܢܐ ܬܒܪܐ ܠܝ. ܟܠ ܚܕ ܕܩܬܐ ܚܕ ܐܣܪܐ ܡܙܕܘܓܢܐ ܬܒܪܐ ܠܝ. ܕܠܢ ܟܠ ܚܕ ܕܩܬܐ. ܐܝܕܢ ܐܟܐ ܐܬܝܢ ܚܙܝܢ ܐܝܬܝܢ. ܐܝܬܝܢ ܐܝܢܝ ܝܠܗ؟ ܬܪܝ ܢܬܪ̈ܐ ܕܟܪܒܘܢ، ܒܝܢܬܐ ܕܝܗ ܐܣܪܐ ܡܙܕܘܓܢܐ. ܕܠܢ ܒܝܢܬܐ ܕܝܗ ܡܘܕܝ ܐܝܬܠܢ ܠܐܟܐ؟ ܐܣܪܐ ܡܙܕܘܓܢܐ. ܐܝܕܢ ܠܐܟܐ ܐܝܬܠܝ H2، ܠܐܟܐ ܐܝܬܠܢ H2، ܝܬܪ CH2. ܝܬܪ ܐܝܢܝ؟ H2. ܚܕ ܕܩܬܐ ܡܢ ܗܘܦܐ ܕܗܝܕܪܘܓܝܢ، ܚܕ ܕܩܬܐ ܡܢ ܗܝܕܪܘܓܝܢ. ܐܝܕܢ ܠܐܟܐ ܐܝܓܗ ܕܡܘܪܢ ܐܢܐ ܓܘ ܕܐܘܐ ܦܘܥܠܐ ܘܦܘܥܠܐ ܡܘܕܝ ܫܡܐ؟ ܠܐ ܡܫܚܠܘܦܐ ܐܢܐ ܗܝܕܪܘܓܝܢ، ܠܐ ܝܠܗ ܡܚܠܦܬܐ. ܝܠܗ ܦܘܥܠܐ ܕܡܙܝܕܬܐ. ܝܥܢܝ ܐܝܐ ܐܣܪܐ ܬܒܪܢܐ. ܕܠܢ ܚܕ ܐܣܪܐ ܡܙܕܘܓܢܐ ܬܒܪܐ. ܡܬܘ ܒܠܐ. ܟܠ ܚܕ ܕܩܬܐ ܬܒܪܐ ܚܕ ܐܣܪܐ. ܟܠ ܚܕ ܕܩܬܐ ܬܒܪܐ ܠܝ ܚܕ ܐܣܪܐ. ܐܝܕܢ ܠܐܟܐ ܦܐܫ ܠܝ CAH ܠܐܟܐ، AH ܠܐܟܐ، ܐܝܐ C ܐܘ ܩܕܡܝܐ ܕܝ ܐܢܐ ܐܝܬ ܗܘܐ ܠܝ. ܐܝܕܢ ܬܒܪܐ ܐܝ ܐܣܪܐ، ܐܝܓܗ ܕܬܒܪܐ ܐܝ ܐܣܪܐ، ܠܐܟܐ ܡܙܝܕܢ ܚܕ H ܘܠܐܟܐ ܡܙܝܕܢ ܚܕ H. ܠܐ ܬܪܘܝ ܡܙܝܕܢ ܠܚܕ ܢܬܪܐ. ܟܠ ܚܕ ܢܬܪܐ ܕܟܪܒܘܢ ܫܩܠܐ ܠܝ ܚܕ ܢܬܪܐ ܕܗܝܕܪܘܓܝܢ. ܕܠܢ ܟܠ ܚܕ ܢܬܪܐ ܕܟܪܒܘܢ ܐܝ ܐܣܪܐ ܡܙܕܘܓܢܐ ܕܐܝܬ ܗܘܐ ܠܝ ܠܐܟܐ ܩܡ ܬܒܪܢܐ. ܦܝܫܬܐ ܦܠܓܐ ܠܕܐܝ ܓܒܐ ܘܦܠܓܐ ܠܕܐܘܐ ܓܒܐ ܐܚܪܢܐ. ܕܠܢ ܦܠܓܐ ܠܕܐܘܐ ܓܒܐ ܘܦܠܓܐ ܠܕܐܘܐ ܓܒܐ ܐܚܪܢܐ. ܐܬܝܢ ܚܙܝܢ ܫܩܠܢ ܚܕ ܛܘܦܣܐ ܐܚܪܢܐ. ܚܕ ܛܘܦܣܐ ܐܚܪܢܐ ܠܡܙܝܕܬܐ. ܐܝܕܢ ܦܘܥܠܐ ܕܡܙܝܕܬܐ ܡܬܘ ܒܠܐ. ܦܘܥܠܐ ܕܡܙܝܕܬܐ ܐܢܐ ܡܪܟܒܐ ܠܐ ܣܒܝܥܐ. ܐܝܕܢ ܠܐܟܐ ܐܢ ܡܬܢ ܒܠܐ ܓܘ ܦܘܥܠܐ ܕܡܙܝܕܬܐ ܫܚܠܦ ܡܪܟܒܐ ܠܐ ܣܒܝܥܐ، ܝܥܢܝ ܗܘܐ ܠܝ ܓܘܗ ܐܣܪܐ ܡܙܕܘܓܢܐ، ܝܥܢܝ ܐܣܪܐ ܬܠܝܬܝܐ ܦܘܬ ܕܐܘ ܡܪܟܒܐ ܕܝܗܒ ܠܝ ܠܕܐܢܝ ܠܡܪܟܒܐ ܦܐܫ ܠܝ ܣܒܝܥܐ، ܝܥܢܝ ܡܢܝ ܣܒܝܥܐ ܡܘܕܝ ܝܠܗ؟ ܐܣܪܐ ܦܪܕܢܝܐ. ܡܢ ܐܣܪܐ ܡܙܕܘܓܢܐ ܐܘ ܬܠܝܬܝܐ، حسب ܣܘ ܡܙܕܘܓܢܐ ܗܘܐ ܠܝ، ܬܠܝܬܝܐ ܗܘܐ ܠܝ، ܒܝܢ ܬܒܪܢ ܚܕ ܐܣܪܐ، ܒܝܢ ܬܒܪܢ ܬܪܘܝ ܐܣܪ̈ܐ ܕܡܙܕܘܓܢܐ ܘܬܠܝܬܝܐ ܚܨܐ. ܚܙܝܡܘܢ ܠܐܟܐ. ܐܝܬܠܝ ܚܕ ܐܚܪܢܐ ܦܘܥܠܐ ܠܐܟܐ، ܡܙܝܕܬܐ ܕܛܘܦܣܐ، ܡܐ ܝܠܗ ܬܘܩܠܬܐ، ܦܘܥܠܐ. ܡܙܝܕܬܐ ܕܐܝܬܠܝ ܠܐܟܐ ܟܠܘܪܘ ܚܕ ܕܩܬܐ ܡܢ ܗܘܦܐ ܕܟܠܘܪ ܠܦܪܘܦܝܢ. ܠܬܪܨܬܐ ܕܐܝܬܠܝ ܠܐܟܐ ܡܢ ܫܡܐ ܐܢܐ ܓܪܓ ܝܕܥܢ، ܫܡܐ ܕܝܗ ܡܘܕܝ. ܐܟܐ ܡܪܝ ܠܬܪܨܬܐ ܡܢ ܗܘܦܐ ܟܠܘܪܝܢ، ܟܠܘܪܘ، ܟܠܘܪ، ܐܝܬܠܢ ܠܐܟܐ ܚܕ ܦܪܘܦܝܢ. ܚܕ ܦܪܘܦܝܢ. ܐܝ ܗܠ ܚܕ ܦܪܘܦܝܢ ܝܢܐ، ܐܢܘ ܚܕ ܦܪܘܦܝܢ ܡܘܕܝ ܨܪ ܡܙܕܘܓܢܐ ܟܬܝܒܐ، ܐܗܐ ܩܕܡܝܬܐ ܢܝܬܐ. ܠܬܪܨܬܐ، ܝܥܢܝ ܚܕ، ܬܪܝ، ܟܠܘܪܘ. ܡܘܕܝ ܐܝܬܠܢ ܠܐܟܐ؟ ܦܪܘܦܢ. ܟܠܘܪܘ ܦܪܘܦܢ ܦܐܫ ܠܗ. ܐܝܕܢ ܐܬܝܢ ܚܙܝܢ ܐܘܐ ܡܘܕܝ ܝܠܗ ܬܪܨܐ ܠܢܝ. ܡܢ ܫܡܐ. ܡܘܕܝ ܐܝܬܠܝ ܐܢܐ؟ ܐܝܬܠܝ ܦܪܘܦܝܢ. ܦܪܘܦܝܢ ܐܝܢܝ ܝܠܗ؟ ܐܝܬܠܝ ܠܐܟܐ ܐܣܪܐ ܡܙܕܘܓܢܐ، ܘܐܝܬܠܝ ܐܘܐ CH3، ܘܐܝܬܠܝ ܚܕ H ܠܐܟܐ، ܘܐܝܬܠܝ H2 ܠܐܟܐ. ܝܬܝܪ ܚܕ ܕܩܬܐ ܕܟܠܘܪ. ܚܕ ܕܩܬܐ ܕܟܠܘܪ. ܐܝܕܢ ܠܐܟܐ ܒܢܬ ܡܪܢ ܚܕ ܕܩܬܐ ܕܟܠܘܪ، ܚܕ ܕܩܬܐ ܕܟܠܘܪ. ܘܐܝܬܠܝ ܐܣܪܐ، ܐܝܕܢ ܐܝܐ ܐܣܪܐ ܠܐܟܐ ܡܫܚܠܦܐ. ܐܝܐ ܐܣܪܐ ܡܙܕܘܓܢܐ ܕܬܘܪܐ. ܠܐ ܬܙ ܡܫܚܠܦܢ ܐܢܐ ܗܝܕܪܘܓܝܢ، ܠܐ ܝܠܗ ܐܟܐ ܡܚܠܦܬܐ، ܐܝܕܢ ܐܟܐ ܡܙܝܕܬܐ ܝܠܗ. ܐܝܬܠܝ ܐܣܪܐ، ܪܟܒܐ ܠܐ ܣܒܝܥܐ، ܬܪܨܢ ܡܢܗ ܬܘܪܢܐ ܐܣܪܐ، ܡܙܝܕܢ ܐܘܐ ܗܘܦܐ ܕܝܢ ܡܙܝܘܕܐ ܠܗ ܘܬܪܨ ܠܝ ܚܙܝܢ. ܐܝܕܢ ܠܐܟܐ ܐܘܐ CH ܠܐܟܐ ܐܟܐ H ܝܠܗ، ܘܐܟܐ ܐܝܐ ܬܘܪܐ ܐܝܐ H ܝܠܗ، ܘܐܝܐ ܐܝܬܠܢ ܠܐܟܐ CH3. ܐܝܕܢ ܐܝܟܐ ܘܐܝܟܐ ܐܬܝܐ ܠܝ ܐܝܐ ܗܘܠ ܐܝܐ ܐܣܪܐ ܬܘܪܐ ܒܝܢ ܕܐܘܐ ܕܐܘܐ. ܐܝܐ ܚܕ ܟܠܘܪ، ܐܘܐ ܚܕ ܟܠܘܪ. ܐܝܕܢ ܡܘܕܝ ܫܡܐ؟ ܡܠܝ ܚܕ ܬܪܝ. ܚܕ ܬܪܝ. ܚܕ ܬܪܝ. ܬܪܝܢܐ ܕܐܝܬܠܢ ܠܐܟܐ. ܬܪܝܢܐ. ܟܠܘܪܘ. ܡܘܕܝ ܫܡܐ؟ ܦܪܘܦܢ. ܦܪܘܦܢ. ܬܪܝܢܐ ܕܟܠܘܪܘ ܦܪܘܦܢ، ܬܪܝ ܢܬܪ̈ܐ. ܚܕ ܕܩܬܐ ܝܥܢܝ ܬܪܝ ܢܬܪ̈ܐ. ܟܠ ܬܘܪܬܐ ܕܐܣܪܐ ܣܢܝܩܬܢ ܐܢܐ ܚܕ ܕܩܬܐ. ܐܚܪܢܐ ܡܢ ܐܕܫܐ ܕܡܦܠܚܬܐ ܕܐܘܐ ܦܘܥܠܐ ܦܐܫ ܡܘܦܠܚܐ ܐܗܐ ܦܘܥܠܐ ܓܘ ܗܕܪܟܬܐ ܕܐܝܬܠܢ ܠܐܟܐ ܡܫܚܐ، ܗܕܪܟܬܐ ܕܙܝܬܐ. ܐܝܬܠܢ ܠܐܟܐ ܦܐܫ ܡܘܦܠܚܐ ܓܘ ܗܕܪܟܬܐ ܕܙܝܬܐ. ܝܥܢܝ ܠܐܟܐ ܗܘ ܙܝܬܐ ܡܪ ܪܝܚܐ ܠܐ ܝܠܗ ܩܒܝܠܐ، ܐܝܕܢ ܚܕܟܡܐ ܙܝܬܐ ܗܘܐ ܪܝܚܐ ܠܐ ܩܒܝܠܐ. ܡܘܕܝ ܥܒܕܝ؟ ܡܫܚܠܦܝ ܠܗ، ܡܚܘܠܝ ܠܗ ܐܝܬܠܢ ܠܡܫܚܐ ܡܪ ܪܝܚܐ ܩܒܝܠܐ، ܦܝܫܐ ܡܘܦܠܚܐ ܐܝܬܠܢ ܠܐܟܐ ܓܘ ܒܫܠܬܐ، ܦܐܫ ܡܘܦܠܚܐ ܐܝܬܠܢ ܠܐܟܐ ܓܘ ܒܫܠܬܐ. ܐܢ ܐܬܝܢ ܚܙܝܢ ܗܘ ܦܘܥܠܐ ܬܠܬܐ ܗܕܝܐ ܡܛܝܠܢ ܝܠܗ ܦܘܥܠܐ ܕܠܘܬܬܐ. ܐܝܢܝ ܦܘܥܠܐ ܐܝܬܠܢ؟ ܠܘܬܬܐ. ܐܬܝܢ ܚܙܝܢ ܡܘܕܝ ܝܠܗ ܦܘܥܠܐ ܕܠܘܬܬܐ. ܦܘܥܠܐ ܕܠܘܬܬܐ ܡܘܕܝ ܝܠܗ؟ ܦܘܥܠܐ ܕܠܘܬܬܐ. ܐܢܐ ܬܪܝܢ ܦܘܥܠ̈ܐ ܫܩܠܢܝ، ܕܫܩܠܢ ܐܢܐ ܗܘ ܦܘܥܠܐ ܘܬܠܬܐ ܝܠܗ ܦܘܥܠܐ ܕܠܘܬܬܐ. ܡܘܕܝ ܝܠܗ ܒܐܡܪܐ ܐܠܝ ܓܘܗ؟ ܝܠܗ ܦܘܥܠܐ، ܝܠܗ ܦܘܥܠܐ ܚܝܐ ܕܓܘܗ، ܓܘܗ ܬܪܝܢ ܕܩܬܬ̈ܐ ܬܪܝܢ ܕܩܬܬ̈ܐ ܗܘܐ ܥܡ ܚܕܕܐ ܠܫܝܦܬܐ، ܒܫܝܦܬܐ، ܒܫܝܦܬܐ ܕܐܝܬܠܢܝ ܚܕ ܕܩܬܐ ܕܡܝܐ. ܡܐܟ ܐܢܐ ܐܝܬܠܝ ܠܐܟܐ ܚܕ ܛܘܦܣܐ ܙܥܘܪܐ ܫܩܠܢ، ܝܠܗ ܦܘܥܠܐ ܕܐܝܬܢܘܠ ܥܡ ܡܝܬܢܘܠ. ܐܝܬܢܘܠ ܡܢ ܡܝܬܢܘܠ ܝܬܪܨ ܠܝ ܐܢܐ ܦܘܥܠܐ ܕܠܘܬܬܐ، ܝܥܢܝ ܐܢܐ ܡܚܝܕܢ ܐܝܬܢܘܠ ܡܢ ܡܝܬܢܘܠ. ܪܫܡܢ ܐܝܬܢܘܠ. ܚܠܬܐ. ܡܢ ܕܝܢܝ إيثانول. ܐܘܐ إيثانول ܝܠܗ، ܐܘܐ ܝܠܗ ميثانول. ܡܪܢ ܚܕ ܡܢܗ إيثانول، ܚܕ ܡܢܗ ܝܠܗ ميثانول. ܐܢ ܐܬܝܢ ܚܙܢ ܐܝܐ H ܕܐܘܐ ܡܢ ܗܘ H ܕܐܘܐ. ܡܘܕܝ ܛܪܣ ܠܝ؟ ܡܚܕܕܐ ܦܝܫܝ CH3، CH2، O، CH3. ܕܠܬ، ܐܝܐ H ܡܢ ܕܐܝܐ، ܡܢ OH ܕܐܝܐ. ܝܬܝܪ ܐܢܝ ܐܝܬܠܢ ܠܐܟܐ، ܝܬܝܪ ܡܝ̈ܐ. ܐܢܝ ܝܬܝܪ ܕܩܬܐ ܕܡܝ̈ܐ. ܙܐ ܡܢ ܓܘ ܦܘܥܠܬܐ ܠܘܬܬܐ، ܡܢ ܫܡܐ ܠܘܬܬܐ، ܝܥܢܝ ܦܠܛ ܠܝ ܕܩܬܐ ܕܡܝ̈ܐ، ܐܝܟܐ؟ ܦܠܛ ܠܝ ܕܩܬܐ ܕܡܝ̈ܐ. ܬܪܝܢ ܡܚܝܕܝ ܡܚܕܕܐ. ܬܪܝܢ ܕܩܬܬ̈ܐ ܗܘܝ ܓܘ ܦܥܠܢ̈ܐ، ܡܚܝܕܝ ܡܚܕܕܐ. ܕܠܬ، ܠܐܟܐ ܡܘ ܡܛܘܪܣ ܠܗ ܠܝ إيثر؟ Ethyl methyl ether. ܡܢܗ ܕܩܬܐ ܕܡܝ̈ܐ. إذن ܓܘ ܦܘܥܠܬܐ ܠܘܬܬܐ ܗܘܐ ܠܝ ܬܪܝܢ ܕܩܬܬ̈ܐ. ܓܘ ܦܠܝܛܐ ܗܘܐ ܠܝ ܚܕ ܕܩܬܐ ܘܡܢܗ ܕܝܗ ܕܩܬܐ ܕܡܝ̈ܐ ܠܘܬܬܐ ܝܠܗ. ܝܥܢܝ ܗܘ ܦܠܛ ܠܝ ܗܘܓܐ ܕܡܝ̈ܐ. ܕܠܬ، ܗܘ ܦܠܛ ܠܢܝ ܡܘܕܝ ܐܝܬܠܢ ܠܐܟܐ؟ ܗܘܓܐ ܕܡܝ̈ܐ. إذن ܠܐܟܐ ܗܘܠ ܐܝܐ، ܐܘܐ ܦܘܥܠܐ ܐܝܬܠܝ ܠܘܬܬܐ. ܕܠܬ، إيثانول ܝܬܝܪ ميثانول ܦܠܛ ܠܗ ethyl methyl ether، ܡܢܗ ܕܝܗ ܕܩܬܐ ܕܡܝ̈ܐ. ܝܢ ܐܝܬܠܢ ܠܐܟܐ ܚܕ ܦܘܥܠܐ ܐܚܪܢܐ، ܬܪܝܢ ܚܡܘܨ̈ܐ ܐܡܝܢܝ̈ܐ، ܗܝܓܗ ܡܚܝܕܝ ܠܐܟܐ ܡܢ ܚܕܕܐ، ܬܪܝܢ ܚܡܘܨ̈ܐ ܐܡܝܢܝ̈ܐ. ܐܝܬܠܢ ܐܢ ܗܘܐ ܠܝ ܦܘܥܠܐ ܬܪܝܢ ܚܡܘܨ̈ܐ ܐܡܝܢܝ̈ܐ ܥܡ ܚܕܕܐ. ܦܘܥܠܐ ܬܪܝܢ ܚܡܘܨ̈ܐ ܐܡܝܢܝ̈ܐ ܘܛܪܣܬܐ ܕܩܬܐ ܕܡܝ̈ܐ. ܕܐܢܝ ܛܪܣܬܐ ܕܩܬܐ ܕܡܝ̈ܐ ܐܝܬܠܝ ܠܐܟܐ. ܐܢܐ ܐܝܬܠܢ ܠܐܟܐ ܚܡܘܨܐ ܐܡܝܢܝܐ، ܐܢ ܚܙܝܬܘܢ ܐܚܬܘܢ H، N، ܐܝܐ H ܝܠܗ ܠܐܟܐ، C double O، OH ܠܐܟܐ، ܝܬܝܪ ܚܕ ܐܚܪܢܐ N، H ܠܐܟܐ، H ܠܐܟܐ، ܘܗܘܐ ܠܝ C، ܐܝܐ H ܠܐܟܐ، ܗܡ ܕܐܝܐ ܐܝܬܠܢ ܚܕ C ܠܐܟܐ، ܐܝܐ H، ܐܝܐ R، ܐܝܐ R، ܐܝܐ H، ܐܝܐ ܐܝܬܠܢ C double O، ܐܝܬܠܝ ܠܐܟܐ OH. ܡܘ ܒܪܐ؟ ܐܝܬܠܝ ܠܐܟܐ ܐܝܐ H، ܐܝܐ H ܡܢ ܕܐܝܐ OH، ܐܝܐ H ܡܢ ܕܐܝܐ OH. ܦܠܛܐ ܐܝܟ ܕܩܬܐ ܕܡܝ̈ܐ. ܕܠܬ، ܘܐܢ ܐܚܪܢܐ ܡܚܝܕܝ ܟܠܗ ܡܚܕܕܐ. ܐܘܐ ܦܐܫ ܡܚܝܕ ܡܢ ܕܐܘܐ. إذن ܐܝܐ ܐܝܬܠܢ N، ܐܝܐ H، ܐܝܐ H، ܐܝܐ C، ܐܝܐ H ܠܐܟܐ، ܐܝܐ R ܠܐܟܐ، ܘܐܝܐ. إذن OH ܬܙܐ ܐܝܢܝ ܦܝܫ ܠܝ؟ ܦܝܫ ܠܝ N ܡܢܗ ܕܝܗ. N ܚܘܝܕ ܠܗ ܐܝܐ H ܠܐܟܐ ܘܐܝܐ C، ܐܝܐ H، ܐܝܐ R، ܐܝܬܠܝ ܠܐܟܐ double O، ܘܗܘܐ ܠܝ ܠܐܟܐ COH ܠܐܟܐ. ܕܠܬ، ܐܢܐ ܕܐܟܝ ܦܠܛ ܠܗ؟ ܐܢܐ ܝܠܗ ܡܝ̈ܐ ܡܢܗ ܕܝܗ. إذن ܟܠ ܦܘܥܠܬܐ ܠܘܬܬܐ ܚܙܢ ܡܝ̈ܐ ܓܘ ܗܘܠܐ ܦܠܝܛܐ. ܐܢܐ ܐܝܬܠܝ ܬܪܝܢ ܕܩܬܬ̈ܐ، ܐܢ ܗܘܝ ܕܡܝܘܝ، ܐܢ ܗܘܝ ܠܐ ܕܡܝܘܝ ܡܚܕܝܐ. ܬܪܝܢ ܕܩܬܬ̈ܐ ܦܝܫܐ ܠܝ ܚܕ، ܡܚܝܕܝ ܡܚܕܕܐ، ܡܚܝܕܝ ܬܪܝܢ ܕܩܬܬ̈ܐ. ܘܦܠܛ ܡܢܗ ܕܩܬܐ ܕܡܝ̈ܐ. ܡܘ ܦܠܛ ܡܢܗ ܕܝܗ ܐܝܬܠܢ ܠܐܟܐ؟ ܕܩܬܐ ܕܡܝ̈ܐ ܗܘܐ ܠܗ، ܐܘܐ ܝܠܗ ܦܘܥܠܐ ܬܠܬܐ، ܓܠܛ ܠܢ ܠܐܟܐ، ܝܠܗ ܦܘܥܠܐ ܬܠܬܐ. ܝܠܗ ܦܘܥܠܐ ܬܠܬܐ. إذن ܠܐܟܐ ܬܪܝܢ ܕܩܬܬ̈ܐ. ܬܪܝܢ ܕܩܬܬ̈ܐ ܚܡܘܨܐ ܐܡܝܢܝܐ ܝܗܒܠܢ ܒܪܘܬܝܢܐ ܠܐܟܐ. ܘܡܢܗ ܕܝܗ ܟܠܗ ܬܪܘܝ ܡܚܘܝܕ ܠܗ ܘܦܠܛ ܠܗ ܐܠܝ ܡܘܕܝ ܐܝܬܠܢ ܠܐܟܐ؟ ܕܩܬܐ ܕܡܝ̈ܐ. ܘܗܘܝܬܘܢ ܒܣܝܡܐ ܪܒܐ.